ຕອນນີ້ລູກໆມາແຄມຂອງແລ້ວເດ້ ເພິ່ນກໍຈະມີຂີ່ມ້າບໍ່ນິກ? ໂດຍ. ອອກມາຈັ່ງຊີ້ເດ້ ເພິ່ນພາອອກມາເລາະຈັ່ງຊີ້ 20,000 ກີບເດ້. ມາຈັ່ງຊີ້ນະ ລາຄາເທົ່າໃດຫັ້ນຜູ້ບ່າວ? ພາມາຈັ່ງຊີ້ນີ້ລາຄາເທົ່າໃດ? 20,000 ກີບ ເດ້ 20,000 ກີບເນາະ. ເພິ່ນກໍພາມາເລາະຕາມຫາດຕາມຫຍັງ. ແອມຂີ່ບໍ່? ນີ້ເດ້ ເພິ່ນກໍຈະມາເລາະຕາມຫາດຕາມຫຍັງຈັ່ງຊີ້. ງາມ ງາມ. ອ້າວ ຍ່າງໄປເລາະເບິ່ງເດ້. ໂອ້ ທຳມະຊາດງາມຫຼາຍ. ສະບາຍດີແມ່ນິກ ບັດນີ້ນະ ລົມແມ່ ເວົ້າແມ່. ສະບາຍດີ. ມາເດີ ຊັ້ນຕົວະ. ຂອງເດີ ມາລາເດີ ມາລາ. ເຊີນເອື້ອຍອິນເຕີແມ່. ພີ່ອິນເຕີມານະ ພີ່ອິນເຕີມານະ ແຊรี่ອະ ພີ່ອິນເຕີເປັນໄອດອລຂອງແຊรี่ແມ່ນບໍ່? ລົງອີກແລ້ວ. ແມ່ນບໍ່? ພີ່ອິນເຕີເປັນໄອດອລຂອງແຊรี่ໃຊ່ໄໝ? ໄມ່ໃຊ່. ເປັນອະໄລລະ? ຂວັນໃຈເຫຼີ? ໄມ່ໃຊ່ ໄມ່ໃຊ່ພີ່. ເດ້ ກໍມາເອົາແດດເອົາຫຍັງຕາມທຳມະຊາດ ສູດອາກາດສົດ. ອັນນັ້ນກໍເອື້ອຍເພິ່ນເດ້ ໂອ້ຍເນາະ ອາກາດສົດ. ມາແລ້ວກໍໄດ້ເຫັນ. ໂມນິກມາຈັກເທື່ອແລ້ວ? ສາມ. ມາສາມເທື່ອແລ້ວ. ນ້ອງຫັ້ນມາເລື້ອຍໆດອກ ນ້ອງກໍມາເອົາຂອງຫຼິ້ນມາຫຼິ້ນ. ມື້ນີ້ພວກເຈົ້າກໍບໍ່ໄດ້ເອົາຂອງຫຼິ້ນມາ ເຫັນບໍ່? ຟ້າວໂພດ. ຢ່າຂັດຂ້ອຍ. ງາມ ບັນຍາກາດນະ ທຳມະຊາດ ນີ້ເດ້. ອັນນີ້ໃຫ້ເບິ່ງເນາະ. ເຊົ້າມາຊູຊີກະ ຄັນມີເວລາ ຄັນອັນນ່າ ພໍໄປໄດ້ມາໄດ້ແດ່ກະພາລູກອອກມາ, ແຕ່ວ່າຊ່ວງນີ້ຮູ້ສຶກວ່າຢາກເພຍໆໜ້ອຍໜຶ່ງເນາະ, ກ້ອນມັນກະຮູ້ສຶກວ່າໃຫຍ່ຂຶ້ນ. ກະບໍ່ເປັນຫຍັງ ກະສູ້ຕໍ່ໄປຈົນວິນາທີສຸດທ້າຍເນາະ. ການທີ່ວ່າເຮົາໃຊ້ຊີວິດນີ້ເນາະ ສຳຄັນແມ່ນຊີວິດທີ່ເຫຼືອຢູ່ ເຮົາສ້າງຫຍັງໄວ້ໃຫ້ແກ່ຄວາມສຳຄັນ ໃຫ້ແກ່ຄອບຄົວ ຫຼືວ່າໃຫ້ສັງຄົມເນາະ. ຊີວິດຄົນເຮົາຢູ່ບໍ່ຮອດ 100 ປີເນາະ, ແຕ່ສຳຄັນຫັ້ນນະ ຊີວິດທີ່ເຫຼືອຢູ່ນະ ເຮົາສ້າງຫຍັງໄວ້ໃຫ້ແກ່ຜູ້ຄົນ ເພື່ອຈະໄດ້ສືບຕໍ່ສືບທອດເນາະ. ສະນັ້ນ ຊູຊີໃຊ້ຊີວິດທຸກວິນາທີຫັ້ນນະ ໃຫ້ມີຄຸນຄ່າທີ່ສຸດເລີຍເນາະ ເພື່ອຈະໄດ້ໃຫ້ເພິ່ນຈາລຶກໄວ້ເລີຍເນາະ. ເພາະວ່າການຕາຍແມ່ນເລື່ອງທຳມະດາສຳລັບຊູຊີແລ້ວເນາະ, ເພາະວ່າຊູຊີສຳນຶກສະເໝີວ່າ ມື້ໜຶ່ງເຮົາຕາຍເຈັດເທື່ອ. ສະນັ້ນກໍເລີຍວ່າກາຍເປັນເລື່ອງທຳມະດາ. ແອມມາແມ່ແອມ. ໄປນິກຍ່າງໄປເບິ່ງອັນນະ ເພິ່ນອັນນະ ປະມົງໄປ. ໂດຍ. ໂອ້ ມີຫອຍວ່າຫັ້ນນະ. ໂດຍ ນີ້. ເອີ ຫອຍຊາຍບໍເຂົາເອີ້ນ. ໄປພາເພິ່ນໄປອັນນະ. ແຊรี่ເຫັນຫອຍ. ໂອ້ ແມ່ນບໍ? ໄປ. ມັນກາກນ້ຳຢູ່. ໄປຍ່າງໄປພຸ້ນ ໄປຊາວປະມົງໄປ. ຕອນນີ້ລູກໆຊິພາໄປ. ໂອ້ ນ້ຳລົງເດ້ນີ້ເນາະ ເດ້. ແມ່ນ. ນ້ຳເລີ່ມບົກເລີ່ມລົງແລ້ວ ເລີ່ມແຫ້ງແລ້ວ ເພາະວ່າອາກາດມັນເລີ່ມໜາວເດ້. ດຽວມື້ໜ້າອັນນະ ມາແຕ່ເຊົ້າແລ້ວຊິໄດ້ອັນນະ ພາລູກຂີ່ມ້າສອງເອື້ອຍນ້ອງເພິ່ນເນາະ ຊິໄດ້ໄລຟ໌ສົດໃຫ້ເບິ່ງ. ຖ້າປີໜ້າຊູຊີ ເທວະດາຮັກເທວະດານັ້ນກະຊິໄດ້ຢູ່ເນາະ ຊິໄດ້ພາລູກໆໄປຫຼິ້ນຫວຽດນາມເນາະ ໄປຫຼິ້ນທະເລເນາະ ຫຼິ້ນທະເລຢູ່ຫວຽດນາມ ບໍ່ຊັ້ນກໍໄປຫຼິ້ນທະເລຢູ່ໄທ ເຮັດພາສປອດໃຫ້ເພິ່ນ. ສະບາຍດີ ທັກທາຍແດ່ແມ່. ມາຫຼິ້ນຢູ່ນີ້ເດີ. ເອີ ໂອ້ ໝາກຫຸ່ງ. ເອີຍ ເຈັບ ຕອນນີ້ຮູ້ສຶກວ່າມັນຈະເຈັບກ້ອນຫຼາຍ ແຕ່ກະຢ່າມັນເຈັບໜໍ ປວດໜໍແລ້ວກະແລ້ວ. ນີ້ເດ້ ພໍ່ລຸງເພິ່ນເອົາປາຢູ່. ຫອຍຫວາລູກ? ໂອ້ ນີ້ ເກັບຫອຍ. ໝານບໍ່ຫັ້ນນະ? ລຸງໝານບໍ່? ບໍ່ໄດ້ເລີຍແມ່ນບໍ່? ໂອ້ ບໍ່ແມ່ນຫອຍຫວາຫັ້ນນະ? ໂອ້ ແມ່ນຫຍັງ? ໂອ້ ໄດ້ຫອຍທະເລຫວາ? ກະດູກຕິ? ກະດູກປາ ກະດູກນີ້ ເດ້ ເຫັນລະ ນີ້ໄດ້ຫຼາຍໂຕນະ. ຫາກໍໄດ້ສາມ ໃສ ຫາກໍໄດ້ສີ່ເປືອກ ເຈົ້າກໍໄດ້ສີ່ເປືອກ. ນີ້ເພິ່ນເກັບຫອຍເນາະ ຫອຍຊາຍເນາະ ເປືອກຫອຍຊາຍ. ສາມເປືອກເດ້ ສາມເປືອກ. ເພິ່ນໄປຍ່າງໄປເບິ່ງພຸ້ນບໍ? ນີ້ຫອຍ. ອໍ ນ້ຳຄືແຫ້ງແທ້. ເອີ ນ້ຳລົງກະຍັງວ່າ ແຫ້ງແທ້ແຫ້ງວ່າເນາະ. ນ້ຳລົງເອົາແທ້ເອົາວ່າ. ປາຫຼາຍບໍ່? ເດ້ ຊາວປະມົງ. ຮະ? ໄປຫາ ນີ້ໆໆໆ ລົງໄປ ໝົດປາ. ປາໄປ ນີ້ໆ ເຫັນລະ ປາໄປນອນໝົດແລ້ວ. ໂອ້ຍ ຢູ່ນີ້ເຕັມເລີຍ. ໃຊ່. ສອງເອື້ອຍນ້ອງເພິ່ນເກັບຫອຍ ເປືອກຫອຍ. ນ້ຳລົງຫຼາຍ ປາບໍ່ຢູ່ເນາະ ຊາວປະມົງເຮົາກະຫາບໍ່ໄດ້ເນາະ ເພາະປາບໍ່ຢູ່ແລ້ວ ປາເຂົາຈັກໜີໄປໃສໝົດລະ. ນ້ຳມັນລົງ. ໂອ້ ເພິ່ນໄດ້ແຕ່ປາກົດສາມໂຕ. ໂອເຄເດີ ແມ່ເທົ່ານີ້ກ່ອນເດີ ຊັ້ນເດີລູກເດີ ຄັນພວກລູກບໍ່ບັນຍາຍຫຍັງເນາະ. ໂອເຄ ເພາະວ່າເພິ່ນກໍຍັງເພີດເພີນນຳກັນ ເພີດເພີນນຳກັນເກັບຫອຍຢູ່ເນາະ ຊ້ອມເກັບຫອຍ ເພາະວ່າຕໍ່ໄປຊິໄດ້ໄປເກັບຫອຍທະເລ. ໂອ້ຍ ໄດ້ປາຫັ້ນເດ້ ປາອີສັງຫັ້ນນະ. ນີ້ໆ ຖົງຂ້ອຍກໍມີນີ້. ໂອ້ ໃຫຍ່ແທ້. ເອີ ເອົາ ເທື່ອນີ້ກໍບໍ່ເປັນຫຍັງນະ ໃຫຍ່ກໍບໍ່ເປັນ. ໂອ້ ເດ້ ເພິ່ນໄດ້ປາເດ້ ອັນນີ້ເພິ່ນກໍມາຊື້ປາສົດໆ. ໂອ້ ພຸ້ນເດ້ ອ້າຍເພິ່ນກໍມາເອົາປາ. ປາເຄຍຕົວມັດໄວ້ກັບປາກຂາດ. ເອີ ດີ້ນຫຼາຍປາກຂາດ ຂາດເສຍ. ປາກຂາດບໍ່ໄດ້ມັນເລີຍ. ເດ້ ຄົນຜູ້ເຂົາເຈົ້າຢາກກິນປາສົດໆ ເຂົາກໍມາຈອບເອົາຢູ່ແຖວນີ້ ພໍຊາວປະມົງໄດ້ປຶບ ເຂົາກໍຊື້ໄປເລີຍຈັ່ງຊີ້. ບາຍບາຍໄວ້ລູກໄວ້ ບາຍບາຍ. ເພິ່ນກໍຍັງເພີດເພີນຢູ່ເນາະ ເອີ ເພິ່ນກຳລັງເພີດເພີນໃນການເກັບຫອຍ ກໍເລີຍບໍ່ໄດ້ສົນໃຈເນາະ. ຝຶກໄວ້ແມ່ນບໍ່ ເພື່ອຈະໄດ້ໄປຫຼິ້ນທະເລ ແລ້ວໄປເກັບຫອຍຢູ່ທະເລເນາະລູກເນາະ. ໂດຍ. ໂອເຄ ບາຍບາຍ ບາຍບາຍ. ຢ່າລືມຫຍັງລູກ ຢ່າລືມຫຍັງ? ຢ່າລືມກົດໄລ ແລ້ວກໍກົດແຊ ແລ້ວກໍກົດຊັບສະໄຄຣບ໌ເດີ. ໂອເຄ ເອົາ ມາທີ່ເມືອງລາວກໍໄດ້ຫຼິ້ນ. ມາທີ່ເມືອງລາວກໍໄດ້ຫຼິ້ນທະເລລາວວ່າຊັ້ນເດີ. ເມືອງລາວກໍບໍ່ໄດ້ຫຼິ້ນ. ເອີ ຄັນບໍ່ໄດ້ມາເມືອງລາວກໍບໍ່ໄດ້ຫຼິ້ນທະເລລາວ ແມ່ນບໍ່ລູກ? ແມ່ນຫວາ? ແມ່ນແລ້ວ. ເອີ ຄັນໄປເມືອງໄທກໍໄດ້ຫຼິ້ນທະເລໄທເນາະ ຄັນມາເມືອງລາວໄດ້ຫຼິ້ນທະເລລາວ. ແຊລລີ ບາຍບາຍ. ບາຍ ທະເລຫວຽດນາມ. ເກັບຫອຍບັກຫຼາຍໆ.